ኤርትራ ምቁሮም ነገኩም ቴሌቪዝዮን ኤርትራ ታበለለኩም ሓይሳም ወሓይሳት መጠበላትና። ሰላም ዓለይኩም። ምን እንነት ሌና ግልዮም ሴድሉ ያላ ኣክባር እንቀድምልኩም። ኣክባር ለቀሪብልኩም መሐመድ ጅማ መሐመድ ዑመር ኣና ካሰልፍ ላባይ ርሱ። እት ምድረት ገልዓሎ ለሸኩ ናይ ሎመት ጌፈት ዓሳ ቴም ግል በርኩ ተቆድም ኣለዉ። ረኢስ ተንፊዚ ውቁል ኩልያት ወብዑዝ ዲብ ሳዋ ሰሚናር ወዳ። እት ምድረት ማይ ሚኔ ዲብ ቃኑን ለረከዛ ምህሮት ሀየባ። ካትብ ውዛረት ድፋዕ ኣሜሪካ ምስል ረኢስ ኣፍጋኒስታን ሀድጋ። ሕኩመት ቺለ ሓለት ብጽዓ ዲብ ኩል ዓድ እግል ትትነፈዝ ቀረረት። ቻይና ወኣውስትራልያ እግል ክልኤ ሳምን ለአተላላ ናይ ሕበር ተድሪብ ወደያ። እዳረት ኣቅሊም ቅብለት ባሕር ቀያሕ ዲብ ምዴርየት ገልዓሎ እዳረት ደዋዬ ኢንግል መክዐኔኒ ባክዓ ወባደዴ ላሸቁ ናይ ለመት ጌፈት ዓሳ እተዮም እግል በርክት ክምሰል ከድመ ሸርሐው። እለ ሸርሐ ሓክም ኣቅሊም ቅብለት ባሕር ቀያሕ ብርጋደር ጀነራል ተክለ ልብሱ ዲብ ዮም 18 ኦክቶበር ምስል ወካይል ሸዓብ ዲብላ ወደዩ እጅትማዕ ጌፈት ዓሳ በረድ ወቅጣ ቅያር ምን ቅሩብ ለረክቦ ምነ ሓለት እግል ትትወጀድ መጅሁዳት ገብእ ክምሰል ሀለ ወደሐ። እትለ እጅትማዕ ብሰበት ሓድረት ሓለት ዐድ ወበራምጃት ዐማር ነዘሞት ወወጀሆት አግማም ሐዲስ አከዶት መሳዋት ወመሻረከት አንሳት ዲብ ኩሉ መጃላት ክምሰልሁመ ደማነት ኖስ ተተንከበ ወራታት ካድም ወአከዶት አርዛቅ እፋየት ሀደገቡ። ብርጋደር ጀነራል ተክለ ልብሱ እብ ተውሳክ ወራታት ዐማር ሐርስ እግል አትነያት ዲብ ድዋራት በዳእ ውሒዝ ልትገለል ሀለ አርድ ሐርስ እግል አንገፎት ሻፍገት ምስዳር እግል ትትነሰእ ክምሰል ተሐብራ። ምሽርከት እብ ጀቶም ዲብ ጀዛይር ልጥረ ለህለ ሕዳን ማይ ሲቶ እግል ባልሖት ሐል እግል ልትባሰር ዲብ ድዋራት ለህላ ናይ ምግባይት ወካልአይት ደረጀት መዳርስ ቦርዲን እግል ልትፈታሕ ለልብል ወብዕድ አራ ቀደመው። ረኢስ ተንፊዚ ውቁል ኩልያት ወድራሳት በለድ ብሑሳት ዶክተር ሃይለ ምሕጹን ዲብ ሳዋ እግል ለሀለው አንፋር 33ይት ደውረት ክድመት ወጠን ደረሳ ካልአይት ደረጀት መንዝለሰት ዋርሳይ ከአሎ እብ ሰበት ውቁል ተዕሊም ወሄራሩ ሰሚናር እት ዮም 19 ኦክቶበር ወዳ። ታሪክ ውቁል ተዕሊም ሐቆ ሕርየት ምን ወክድ ዲብ ወክድ ገብእ ለዐለ አሳናይ እፋይሕ ለሸርሐ ዶክተር ሃይለ፣ ሰነት 2004 ለትፈናጠያ ኩልያት እንደ ትፈተሐያ፣ እግላ ዩኒቨርሲቲ አስመራ ለአተ ለዐለ ሕዱድ ዕልብ እግል ወቀሎት ለሔሳብ ካት እግል ክልቀት እብ ለትነስአ ምስዳር፣ ዲእለን ለሐልፈ 10 ሰነት ስያብ 31,000 መዋጥኒን እብ ዲግሪ ወእብ ዲብሎም ደሐረው። እምብሊ 584 ሐቆ አወላይ ዲግሪ እስክ ካርጅ ክምሰል ትለአከው ለሸርሐ ዶክተር ሃይለ፣ እግለ በክት እግል አርሐቦት፣ ኩልያት ዕሉም አስመራ፣ ኩልያት ሐመልማሎ፣ ሐቆ አወላይ ዲግሪ ለልጥሄብ ናይ ማስትረይት ዲግሪ ምህሮ ክምሰል ለአንበቶ ክምሰል ገብአ፣ እግል ለዐላ ነዋቅስ ናይ ምህሮ ወአላት እግል አትምሞት እስትስማር ፈዳብ ክምሰል ገብአ ሐበረ። ናይ ውቁል ተዕሊም በራምጅ ሕሩይ ወመጃግራይ እግል ልግባእ ጠለብ ሄራር እቅትሳድ ወጠን ለለአተምም ወእግሉ ለከድም እግል ልግባእ ምን እንባተ ሰነት 2018 እንደ አስተብዳ፣ ናይ አሳናይ ወነዘሞት ምስዳራት ልትነሰእ ክምሰል ሀለ ለሸርሐ ዶክተር ሃይለ፣ ተሐልፈ ሰነት እግል ማስተርስ ወዶክትሬት ለገይሰው 123 ዲእሊ ወክድ እሊ ብጉሳም ለህለው 77 ክፋል ናይ እሊ ጅህድ እሊ ክምሰልቱ እንደ አሸረ ለበክት ትሉሉይ ክምሰልቱ አፍሀመ። ረኢስ ተንፊዚ ውቁል ኩልያት ወብሑስ ዶክተር ሃይለ እት ደንጎባ ዲብ ምን ደረሳ ለትቀደመ እግሉ አስእለት በሊስ ሀባ። መትበረዕ ደም እምራድ እንዴ ትናየተ ደማን ወካፊ ሀለዮት ደም እግል አከዶት ለሀደፉ እብ ዓመት ዲብ ወቀሎት ፈሀም ምጅተማዕ ለረከዘ ጣቢዐት ፍገሪት ሰኔት ትትረከብ ምኑ ክምሰል ህሌት ዲብ ባንከ ደም መስኡል ከደማት መትበረዕ ደም አሰይድ መሓሪ አብርሃም ሸርሐ። ባንከ ደም ምስል መሕበር መትበረዕ እብ ምራድ ኖስ ፈርዕ አቅሊም ዐንሰበ እንዴ ተዓወነው ምን ዮም 14 እስክ ዮም 17 ኦክቶበር ለወደው ናይ 4 ምዕል ፊራሮ እብ ለከስስ ዲብ ለተሀየበ ሐብሬ አሰይድ መሓሪ ቀደም እለ ዲብ መዳርስ ወኩልያት ሌጠ ኮርዕ ለዐለ መትበረዕ ደም እብ ምራድ ኖስ ዲእሊ ወክድ እሊ እሸቃለ መአሰሳት ወሕኩመት ክምሰል ዐደ እንዴ አከደ ለትትሐመድ ፍገሪት ትትረከብ ምኑ ክምሰል ህሌት ሐበረ። ለሐልፈ ሰነት ዲብ ኩሉ አቃሊም እንዴ ትፈረረው 300 ውሕደት ደም ክምሰል ጀምዐው፣ ምናተ ዮም ዓመት ምን ክልኤ መዳርስ ከረን ወኩልየት ሐመልማሎ፣ ተክምሰለ እዳረት አቅሊም ፈርዕ ህጅረት ወጅንስየት ሌጠ ዝያድ ክምሰል ረክበው አሰይድ መሓሪ እብ ተውሳክ አፍሀመ። መስኡል መሕበር መትበረዕ ደም እብ ምራድ ኖስ አቅሊም ዐንሰበ ሻብ አኑር ሁመድ እብ ጀህቱ፣ መሕበር ምን ደነግብ ማርስ ሰነት 2019 ሙእተመር እንዴ ወደ እግል ለሔሰ ወራት ክምሰል ትበገሰ እንዴ ሸርሐ፣ እላ ርክብት ለህሌት ለተአትናይት ፍገሪት ፍሬሁ ክምሰል ተ አፍሀማ። ደም ለለትበርዖ እብ እንክሮም ሀዳፍላ ነስአወ ምስዳር ኢተአቀብል አርዌሕ እብ ለለአቀብል ደም እግል ትድሐን ክምሰልቱ እንደ ሸርሐው፣ ዲብ ለመጽእ ወክድ እብ ለሔሰ መትነዛም ክምሰል አተላልዉ አከደው። ሽርከት መዋሰላት ሐራት ምን ወአስክ አስመረ ሻምብቆ ክድመት ሰበት አንበተት፣ ለዲእሌ ካጥ እሊ ለለትሐረኮ መርሀዮ ክምሰል ካልቀት እግሎም ሸርሐው። ለወራት አተላላይ ናይለ ሽርከት መዋሰላት ሐራት ክድመተ እግል ጣፍየሕ መሻክል እግል ትባልሕ ትወድዩ ለህሌ ጅህድ ክምሰልቱ መስኡል ከደማት ሽርከት ሐራት አሰይድ ንጉሴ ገብረእዝጋብሄር ሸርሐ። ለእንብትት ለህሌት ክድመት ምን አስመረ እብ መንደፈረ ዐረዘ አስክ ሻምብቆ ለትአተ ክምሰልተ ወኪል ኤሬና ሐበረ። ሙዲር ምዴርየት ሻምብቆ አሰይድ ካሕሳይ አስራት እብ እንክሩ፣ አንበቶት እለ ገበይ እለ እግለ ዲብ መዋሰላት ሳድፍ ለዐለ ሕዲን አተቡሳት ወቱ ለሰብብዮ ቀለዐውል ለከርዕ ክምሰልቱ እንደ ሸርሐ፣ እለ ክድመት እለ ደማነት እግል ተህሌ እግላ ሸዐብ ለከርበ አግቡይ እግል ለአስኔ ለገብእ ኬዋ እግል ለአደቅብ ወትሉሉይ እግል ልግበእ አትፋቀደ። ፈርዕ መሕበር ወጠን አዋልድ አንሳት ፋዝዕ ወመትነዛም አንሳት እግል አደቀቦት መሻረከተን ዲብ ተዕሊም እግል ወቀሎት እብ ለገብእ ለህለ ጅህድ መጃግረት ዲብ ተዕሊም እግል ልግበአ እግል አትናያት እብ አውለውየት ክምሰል ከድም እግሉ ተሐበረ። መስኡለት መሕበር ወጠን አሰይደ ይሕደገ ዮሐንስ ምስል ወካይል አንሳት ሻምብቆ ወብሹካ ዲብ ለወዴቱ እጅትማዕ መትነዛም አንሳት እስክ ደረጀት ደዋይሕ እግል ልትከረ ቀዲሩ፣ ፈድል ለገብእ ለህለ ጅህድ ፈዛዐት አንሳት ዲብ ትትወቀል ክምሰል ጌሰት፣ ዲብ ሸነኮት ለመድ እኩይ አሆታይ ፍገሪት ክምሰል ትረከበት ምኑ፣ ዲብ ተዕሊም ለህለ እግለን መሻረከት ክምሰል ለለትሐዘ ክምሰል ኢትወቀላ እግል አስነዮቱ ጅህድ ሕበር ክምሰል ለአትሐዘ ሸርሐት። አድረሶትም አድረሶት ምጅተማዕ ክምሰልቱ ለሸርሐት አሰይደ ይሕደጋ፣ እሊ ሀደፍ እሊ እግል ልትበጻሕ ኩለን መአሰሳት ሕኩመት እብ ዓመት ውዛረት ተዕሊም እብ ፍንቱይ እብ ለትወቀለ ሸቁ እግሉ ክምሰል ህለው እንደ አሸረት፣ መሕበር እብ እንክሩ እብ አውለውየት እንደ ወደዩ፣ ዲብ እለ ኩለን ምዴርያት ሸቄ እግሉ ክምሰል ህለ አመርዴት። መስኡለት መሕበር ወጠን አዋልድ አንሳት ምዴርየት ሻምብቆ አሰይደ ምብራቅ አስፋ እብ እንክራ፣ ሰበብ ነቃስ አንሳት ዲብ ዐግሎ ተዕሊም እንደ ትፈረገ ሐል እግል ልትባሰር እግሉ ናይ ሕበር ጅህድ ክምሰል አትሐዜ ሸርሐት። እት ምዴርየት ማይ ምኔ እግል ስካን ዐዶታት ሐበናት፣ እምበ ዐረባ፣ ሽቢህ መዲነት ማይ ዐይኒ፣ ዐዲ ባሪ ወዐዲ ሕፉት እት ቃኑን ለረከዘ ምህሮ ተህየበ። ቃይድ መርከዝ ፖሊስ ምዴርየት ትሌንቴ መሐመድ ዩስፍ ዲብ ለሀበዩ ደርስ ዶር ምጅተማዕ ዲብ ዳፍዖት ጀሪመት ወመደረት ሐረከት እብ ፋይሕ ሸርሐ በ። ሸዕብ እግለ ምን ወክድ ዲብ ወክድ ለልጥረ ጀራይም ወመሻክል እግል ልዳፍዖ ለአትፋቀድ ትሌንቴ መሐመድ፣ ዋልዴን ውላዶም ዲብ ዕምር ንእሾም እብ አደብ ሰኒ እግል ለዓብዎም ሰዳይቶም ምስል ፖሊስ እግል ለአደቅቦ ህይ አትፋቀዳ። ሓይሳም ወሓይሳት መጠበለትና እግል ዮም ምሴ ዱሉይ ለዐለ ሐቆለ ሐጫር መታደይ ዲ አክባር ካርጅ መታብዐትኩም እንሴ። እብ ድግማን መርሐበ ብኩም። ካትብ ውዛረት ድፋዕ አሜሪካ ማርክ ኢስፐር እብ ሰበት ኢመስኩበት አፍጋኒስታን ምስል ረኢስ አፍጋኒስታን አሽረፍ ቀኒ ህድግ ወደ። ዮም 20 ኦክቶበር ዲብ ካቡል ለገአ እጅትማዕ ሚ ክምሰል ሀድገው ለተሀየበ ሐብሬ ምንመ አለቡ፣ አሜሪካ ምስል ሐሽም ጣልባን ህድግ እግል ተአንብት አርደት ለለጣፍሕ ክምሰልቱ እግለ ሓለት ምን ቅሩብ ለደሉ ምኤምረት ጌሞ። አሜሪካ ምስል ጣልባን ሐቆለ ወዴቱ እግል ስዒነት ለአተላለ ህድግ አደውሐ ዝያድ 5000 ዐሳክራ ምን አፍጋኒስታን እግል ተፍግር፣ ጣልባን ህዬ እብ ቅባሉ ለትወድዩ ዐለት ህጁማት እግል ጠብጥር ዲብ መፋህመት ባጽሓም ክምሰል ዐለው ተቃሪር ለአሽሮ። ምናተ ጣልባን ለትወድዩ ዐለት ወራታት ሸፍ ሰበት አተላሌት ርኢስ ዶናልድ ትራምፕ እግል ብጽሕት ለዐለት እትፋቅየት ክምሰል ለቀየ ልትአመር። ካትብ ውዛረት ድፋዕ አሜሪካ ማርክ ኢስፐር ማሌ 20 ኦክቶበር ምስል ሰብ ሰልጠት አፍጋኒስታን ዲብ ለወደዩ ህድግ፣ እግል ለእትኩሩም ለዐለ ህድግ ምን ሐዲስ እግል ለአትሐሶሰ ክምሰል ቀድርመ ሰእየት ህሌት። ሕኩመት ቺሌ ዲብ ዓሲመት ለዐድ ሳንቲያጎ ለቀረረቱ ቀራር ሓለት ብጽዓ ዲብ ክል ዐድ እግል ልትነፈዝ ክምሰል ቀረረት ዔማታት ምን ለባካ ሸርሐየ። ሕኩመት እለ ሸርሐት እብ ወሱግ ሰፈርያት ባቡር ምድር ለአንበተ አሴራር ዲብ ነዓር ሰበት በደላ ዲብ ሐልፈ ሰነብት ህዬ ዲብ ክል ዐድ ሐቆ ለልዓቱ። እብ አሳስ ተቃሪር ውዛረት ዳክልየት ቺሌ ዲብ ሰነብት እብ ለገአ ደግሽ ምን ለውሕዶ ሰብዕ ነፈር ክምሰል ቀትለው ወብዕዳም ዐስሮታት ክምሰል ተሓከለው ተሀደገ። እምበል እብለን ዓርድ ዲብ መምተለካት ደማር ክምሰል ጀሬት፣ ዲብ ብዝሓት መዳይን ለዐድ ሓለት እምን እኪት ክምሰል ህሌት እግል ሓለት ምን ቅሩብ ለደሉ ጅሃት ሸርሖ። ሕኩመት ቺለ እግል አንዓር እግል ትቅራዕ ዲብ መዲነት ሳንቲያጎ ናይ ክልኤ ሳምን እዋን ብጽዐ ዕልንት ክምሰል ዐለት ለሐልፈት ሳምን ዲብ ለአፍገረቱ በያን አከደት። ርኢስ ለዐድ ሴበስቲያን ፒኔራ፣ ዴሽ ወአምን እግል ለአንዓር እግል ለክርዖ ጅህዶም እግል ለአትርዶ ቀራር ሓለፈ። እሊ ዲብ ቺለ እንቡት ለህለ አንዓር ዲብ ሐልፈ ቅሩብ ሰኖታት ምን ለዲብ በዐድ ለቀንጸ ለልትማሰሉ አሴራር ለባዝሐው በርጌስ ለትቀትለው ቱ ዲብ ማል ወአዳም መደረት ለአጅራ እንዴ ትበህላ ስጁል ህላ። ዕላቀተን ዲብ ተሐውን ገይስ ዐለት ቻይና ወአውስትራልያ እግል ክልኤ ሳምን ለአተላላ ናይ ሕበር ተድሪብ ዐስከሪ ወደያ። እሊ ዲብ አቅሊም ሄናን ለገአ አላፍ ዐሳክር ለሻረከው ዲብ ተድሪብ ምን ኬን ጠወሮት ሒለት ዐስከርየት ዕላቃተን ዲብ አስነዮት ዶር ሰኒ እግል ለህሌ እግሉ ክምሰል ቀድር መሐልሊን ዐስከርየት ሸርሖ። አውስትራልያ ዲብ ቅድየት በሐር ግብለት ቻይና እደያ ተአትባኢ ወክላፍ ግዋረት ከለቅ ክምሰል ህሌት ዲብ ሸቀ ጸንሐት ተ። ለዐበ ክፋል ናይ በሐር ምልከ ክምሰልቱ ለሸርሕ ቻይና ዲብ ለባካት ለገብእ መጣጣታይ ድወል ብዕዳት እብ ሽደት ክምሰል ትትቃወም ልትሀደግ። ቻይና፣ ፊሊፒንስ፣ ማሌዥያ፣ ኢንዶኔዥያ፣ ቪየትናም፣ ብሩነይ ወጀዚረት ታይዋን ዲብ በሐር ግብለት ቻይና ጋርዛ ክምሰል በንተን ለልትከሐዳ። ሓይሳም ወሓይሳት መጠበለትና እግል ዮም ምሴት ዱሉይ ለዐለ አክባር ዲለ ታማ። ሰላም ንትርኤ።